ສະບາຍດີເດີພີ່ນ້ອງຈ້າ ຍິນດີຕ້ອນຮັບເຂົ້າສູ່ຊ່ອງສາວລອຍເດີພີ່ນ້ອງ. ສາວລອຍມາບ້ານບ່າວເອື້ອຍພີ່ນ້ອງ ມາຊື້ຜັກນຳເພິ່ນເນາະ ມາຊື້ຜັກໃສ່ງານບຸນມື້ອື່ນພີ່ນ້ອງ. ແຕ່ວ່າທີ່ຈິງນະອອກປາກຊ່ອງຫັ້ນແຫຼະ ແຕ່ວ່າຖ້າມາຊື້ນຳເພິ່ນເນາະ. ຈະມາອຸດໜູນເພື່ອນ ຖ່າຍລົດເກືອບນອນຫຼັບ. ອຸ້ຍເຮີ້ຍ ຄືງາມແທ້ຜັກອັນນີ້. ຂ້ອຍມີເມັດມັນ ແຕ່ຂ້ອຍບໍ່ໄດ້ກ້າ ເລີຍຊິລອງກ້າເບິ່ງ. ເຮີ້ຍ ມັນເຫິນຢູ່ຜັກກາດອັນເນີ້ຍ. ຜັກກາດຊອມມ່ວງຈ້າ. ເອີ ຜັກກາດຊອມ. ໂອ້ ສະຫຼັດ. ອຸ້ຍ ສະຫຼັດ ຊິມາຊື້ສະຫຼັດກັບອັນຫອມປ້ອມ ໂຕບໍ່ມີເລີຍ. ຫອມປ້ອມເອງບໍ່ມີ ເຮົາເອງບໍ່ຄ່ອຍໄດ້ຂາຍ. ເອີ ໃຜກໍປູກຈັ່ງເນາະ. ຊິມາຊື້ສະຫຼັດກັບກະຫຼ່ຳເນາະ. ກະຫຼ່ຳເພິ່ນຫວ່າງຫັ້ນນະ ເປັນຫົວໄວນີ້ເນາະ. ມັນຍັງບໍ່ໄດ້ເຕັມທີ່ປານໃດເດີ. ແມ່ນບໍ່? ໝາກຫຸ່ງ ເຄື່ອງຂອງເພິ່ນ ຂາຍແລ້ວນະ ຍາມເປັນງານນະ ຂາຍດີ. ໂອ້ຍ ເພິ່ນລົງຜັກອັນນີ້ໃໝ່. ເພິ່ນລົງຜັກກາດຊອມໃໝ່. ມາ ສະບາຍດີ ສວນຈ້າ. ເອີ ຂອງເອງກໍເປັນໂບະ ເປັນອັນນີ້ ເຂົາເອີ້ນໃບດ່າງ ໃບ ມາແລ້ວນະ ມັນໃຫຍ່ຢູ່ບໍ່ເຮີ້ຍ? ໃບນັ້ນນີ້ນະ ໃຫຍ່ ມັນ ເຮົາກໍບົງໄດ້ມື້ໜຶ່ງສອງມື້. ເອີ ບໍ່ຫ່ຽວເນາະ ມັນເປັນດິນຊາຍພີ່ນ້ອງ ບ່ອນເພິ່ນປູກ ມັນກໍເລີຍບໍ່ຄ່ອຍຫ່ຽວ ມັນງາມ. ມາຊື້ເຊິ່ງບ້ານຈ້າ. ຜັກກາດຊອມກໍເບິດສູດແລ້ວພີ່ນ້ອງເອີຍ. ມາຜູ້ດຽວເຫລອ? ມາຜູ້ດຽວເຮີ້ຍ. ຕອນນີ້ຍັງແຕ່ສະຫຼັດອີຕາລີ. ໄອ້ອີຕາລີບໍ່ເນີ້ຍ? ແມ່ນ ສະຫຼັດໄທນີ້ກໍເບິດແລ້ວລະ ຊອຍເອົາເບິດ. ເອີ ເອງມາບໍ່ທັນ ເອງໄປຕະຫຼາດ ຈັກແມ່ນຫຍັງແມ່ນຢາແລ້ວມື້ນີ້. ນຳເຂົ້າປຸ້ນພ້ອມມື້ນີ້ນະ ຊ້ຳບຸນບ້ານເຈົ້າຂອງ. ເອົາໃຫຍ່ ເຮີ້ຍ ໂຕຊິໄປຍຳຢູ່ມື້ອື່ນນະ ໂຕຊິໄປຢູ່. ມີເອື້ອຍເພິ່ນໃຫ້ໄປຍຳຢູ່ອັນເຮືອນສາວວັນ. ເອີ. ເທີກໍຊິຍຳບໍ່? ຖ້າເທີຊິຍຳ ຊັ້ນກໍຊິໄປຍຳໃຫ້ ໄດ້ໝົດ. ຢ້ານມັນຍາກເດ້ ເອງຊິເຮັດເອງດອກຄ່ະ. ກໍບໍ່ຍາກ ເທີຊິຍຳຕອນໃດ? ຕອນເຊົ້າບໍ່? ຈັກຕອນໃດ ຊ່ຳຕອນເຊົ້າ ຫຼືຕອນແລງ. ເດ ເອງຊິເຮັດເອງດອກ ຢ້ານມັນຍາກ ໂຕວິ່ງໄປວິ່ງມາ. ສະຫຼັດຫຍັງເຮີ້ຍ? ອັນນີ້ສະຫຼັດແກ້ວ. ສະຫຼັດແກ້ວ ອັນທີ່ກິນກອບໆຫັ້ນເນາະ. ເອົາແຕ່ສະຫຼັດອີຕາລີບໍ່ເຈົ້າ? ຈະຄືຜັກກະຫຼ່ຳເນາະ ມັນອັນກອບ. ງາມເນາະ. ບຣອກໂຄລີເພິ່ນນີ້ຍັງບໍ່ໄດ້ອັນນັ້ນຢູ່ ຍັງບໍ່ໄດ້ເປັນຫົວ. ຕະກີ້ວ່າຊິໃຫ້ເພິ່ນເຮັດໃຫ້ເນາະ. ກະຫຼ່ຳກະຫົວໃຫຍ່ນະ ເບິດແລ້ວບໍ່ຈັກ. ກຳລັງໃສ່ຫົວພີ່ນ້ອງ ກະຫຼ່ຳນີ້ນະ ເບິ່ງນີ້ ຫົວເທົ່າໃດ? ມັນໂລລະ 25 ບາດ. ເອົາຈັກສາມຫົວ. ເອື້ອຍໜຶ່ງກະສາມຫົວ. ຜັກເພິ່ນນະມັນບໍ່ພໍກັນພີ່ນ້ອງ. ມັນບໍ່ພໍ. ເອົາຊ່ຳໄດ້ກໍໄດ້ເຮີ້ຍ. ແມ່ນໃຜກໍເອົາ ຜັກນະ. ສາວລອຍສາມຫົວ ສາວລອຍສາມຫົວກະຕາດເຮີ້ຍ. ເອົາຊ່ຳໄດ້ກໍໄດ້ ບໍ່ໄດ້ກໍບໍ່ເປັນຫຍັງ. ມັນກຳລັງໃຫຍ່ເນາະ ອີຫົວນະຫັ້ນບັກໃຫຍ່. ຂາຍດີກະດອກກະເດຍ ເປັນງານເນາະ ໂລລະ 25 ບາດພີ່ນ້ອງ. ສ່ວນຫຼາຍເຂົາເອົາມາແລ້ວເຂົາຂາຍເປັນຫົວໂລດນະ. ເອີ. ໃຫ້ລາວຕັດເອງ. ສະບາຍດີເດີພີ່ນ້ອງ. ເລືອກຕັດເອງບໍ່? ເຈົ້າມາຖ່າຍມາ ຂ້ອຍຊິຕັດຜັກ ເຂົາເຈົ້າ. ຂະໜາດຊ່ຳນີ້ຍັງຫົວໃຫຍ່ເລີຍ. ໃຫ້ເພິ່ນຕັດເອງພີ່ນ້ອງ. ເອົາບຸກສວນບ້ານບ່າວເອື້ອພີ່ນ້ອງ. ຕັດເລີຍ ຕັດເລີຍບໍ່? ຕັດເລີຍ. ໃບມັນກໍໄປໃຫ້ເປັດເດ້ເນາະ. ໃບມັນເອົາໃຫ້ເປັດ. ເທີຕັດຂຶ້ນມາທາງຕົ້ນລະເທີ. ຮະ? ຕັດຂຶ້ນມາທາງຕົ້ນແລ້ວມັນຈະໄດ້ເຫັນແບບ ເອົາ ມັນຈະໄດ້ເຫັນແບບຫົວໃຫຍ່ໆໄງ. ໄດ ຫົວບັກໃຫຍ່. ຫັນໜ້າມາໜ້ອຍຊິ ໜຶ່ງ ສອງ ສາມ ສີຂາວແຕ່ວ່າເຮີ້ຍ. ເອີ ແຮ່ງກໍບໍ່ເຄີຍຈັບໄອໂຟນຢູ່ພີ່ນ້ອງ. ເປັນຜູ້ໃຊ້. ກະຫຼ່ຳປີກະຄັນປູກໄດ້ຫຼາຍກະຊິໄດ້ເງິນຢູ່ ແຕ່ວ່າເບ້ຍມັນໄດ້ແຕ່ 40 ປາຍ. ຊື້ເອົາບໍ່ເບ້ຍ? ຫວ່ານເອງ. ວ່ານີ້ບໍ່? ຫຼືວ່າຊິຫົວນັ້ນ ຫົວນັ້ນກໍໄດ້. ແລ້ວແຕ່ລະນະ ເທີຢາກໄດ້ຫົວນ້ອຍຫົວໃຫຍ່. ຫົວໃຫຍ່ເທີກະ ຫົວໃຫຍ່ເທີກະ ລາຄາເທີກະສູງ. ໂອ້ຍ ຫົວລະໂລລະເທີ ມັນບໍ່ນັ້ນ ມັນຍັງບໍ່ແກ່ແຮງ. ແຕ່ກີ້ເອງວ່າຊິມາຊື້ຫຼາຍຜັກຢູ່ໃດ໋ ຜັກກາດຊອມເທີກະເບິດໂລດ. ເບິດແລ້ວ. ຜັກກາດຊອມເບິດແລ້ວ. ຜັກກາດຊອມເຮົານະເບິດແລ້ວ. ເອົາ ກະ ຜັກກາດ ເອີ ບໍ່ແມ່ນ ສະຫຼັດ. ສະຫຼັດຊິເອົາມາຍຳ ມີສອງຢ່າງ. ສະຫຼັດ ອັນນີ້ເດ້ຊະ. ອັນນີ້ຄອດ. ອັນນີ້ຄອດກໍໄດ້ຄືກັນ. ສຳລັບກິນ ອັນພວກກິນຈັບ ກິນບໍ່ຈັບ ກະຍຳກໍໄດ້ ກະໄດ້ເບິດ ປະສົມກັນເດ້. ເອີ ກະເດ້ ມັນມີ ກະມີໂຕຍອງໂຕໜຶ່ງ. ຄັນແມ່ນວ່າມີພື້ນທີ່ປູກເນາະພີ່ນ້ອງ. ຕັດເພີນ ຕັດເພີນ ຕັດເລີຍຈ້າ. ເຂົ້າປຸ້ນຈັກໂລເຮີ້ຍ? 15 ໂລ. ໂອ້ ເທີຄືຊິກິນຫຼາຍແທ້ຜັກ. ເພາະວ່າມີເອື້ອຍລາວຢາກອຸດໜູນເຈົ້າຜັກ. ອໍ ຈ້າ. ແຕ່ວ່າຈັກຊິເອົາຫຍັງໃສ່ກັນນະນະ. ສະຫຼັດນັ້ນເດ້ ສະຫຼັດແກ້ວ ສະຫຼັດອີຕາລີນີ້ເດ້ ມົ້ວຊົ່ວກັນໄປເລີຍ. ເກັ່ງກໍຊິເອົາອັນນີ້. ເອີ ເອົາສະ ອັນນີ້ແຫຼະ ເອົາ ນີ້. ມັນບໍ່ໄດ້ກໍຊິເອົາສ່ຳໄດ້ຫວາ. ຈ້າ ໄດ້ໝົດ. ໃນໃຈກໍຢາກຂາຍເບິດສວນນີ້ ມາເບິດສວນກໍໄດ້ເດີ. ແຕ່ວ່າ ເຮີ້ຍ ອັນຜູ້ຊິຂາຍນີ້ຄືຕອນນີ້ນະ ຕອນນີ້ ເອີ ຕອນນີ້ຍັງບໍ່ມີຜັກຂາຍພີ່ນ້ອງເບິ່ງ ບຣອກໂຄລີກໍບໍ່ທັນໄດ້ອອກດອກ. ຈະເອົາໃດ? ເອີ ສີ່ຫົວ ຫ້າຫົວ ໂອເຄ. ບົງເຮັດແຕ່ມັນ. ຂາຍຜັກກັບພີ່ນ້ອງ ຂາຍຫຼາຍກໍບໍ່ໄດ້ພີ່ນ້ອງ ອັນນີ້ບໍ່ຄູ່ກັນ ໃຈຊິຂາດ. ຍັງຢູ່ບໍ່ ອີກຫົວໜຶ່ງຊະ? ເອົາ ໄດ້ ໄດ້. ເບິ່ງມັນຈັກຫົວລະ. ຍັງຈັກຫົວ ຂອງເຂົາເຈົ້າສັ່ງຫົກ. ເອົາແບບ ຄັນຂ້ອຍ ເທີຊິເອົາໃຫ້ໃຜແດ່ເຮີ້ຍ ເທີກໍເອົາ. ໄດ້ຢູ່ ໄດ້ຢູ່ບໍ່? ໃຫ້ເຂົາເຈົ້າສາມ. ເອົາອີກຫົວໜຶ່ງເນາະພໍ່. ເອີ ໄດ້ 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 ໄດ້ໝົດ. ເບິ່ງແດ່ພີ່ນ້ອງ ຜັກກໍໄດ້ ລູກຄ້າຂາຍຊິຕີກັນເນາະ. ບໍ່ ອັນນັ້ນເຮົາກໍບອກເຂົາໄດ້ຢູ່ດອກ. ຈະໄວ້ປັນໃຫ້ຜູ້ອື່ນແດ່. ເອີ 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 ເຮົາກໍບອກເຂົາໄດ້ຢູ່ດອກ. ໂອ້ເຮີ້ຍ ຄັກອີ່ຫຼີ. ບໍ່ແລ້ວມັນຫໍ່ໄດ້ຢູ່ຫົວ 3 ໂລ. ບໍ່. ຖ້າເຮົາຫົດໄປອີກຫາໄດ້. ຖ້າຫົດໄປອີກຊິໄດ້ ມັນຊິແໜ້ນເຂົ້າ ແໜ້ນເຂົ້າເດ້. ແຕ່ຄືຄວາມໝາຍເອງກະຕອນນີ້ກະ ມັນເປັນງານເນາະ ຊອດນັ້ນນະ. ຊອດອີກຊິບໍ່ແຊບເລີຍ. ໂອ້ຍເຮີ້ຍ ຈ່າຍຄ່າຊ່າງນະເອງກະເບິດກ້ຽງກະເປົາເລີຍເອງວ່າ ຈັກວ່າສາລະພັດຢ່າງ ຂາຍຫຍ້ຳຂາຍຫຍີ. ເກືອບເລີຍ ຫົວລະໂລເລີຍນີ້. ອັນນີ້ນະ ຊິຢູ່ປະມານໂລໜຶ່ງ ໂລໜຶ່ງ ໂລສອງ ຄິດວ່າເນາະ ພີ່ນ້ອງເອີຍ. ເຮັດແນວໃດແລ້ວ ຂາຍທຸກສິ່ງທຸກຢ່າງ. ເຈົ້າໄປເອົາອັນກະຊາມໃຫ້ລາວອີກ ໄປເກັບສະຫຼັດ. ອັນພອດນີ້ ອຶບ ເພິ່ນຊິເອົາຄອດມາກິນກັບລາບຊີ້ນ. ນີ້ເດ້ ນີ້ມັນສູງທຸກໂຕ ໄດ້ໝົດຈ້ະ. ເກັບເລີຍບໍ່ນີ້? ຕັດເລີຍ ຖ້າເທີຢາກໄດ້ຄອດກໍ ເກັບເອງເລີຍນີ້ພີ່ນ້ອງເອີຍ. ແຕ່ວ່າອັນຜັກຄອດນີ້ກໍຫຼາຍຄົນກໍແຊບໄດ໋ພີ່ນ້ອງ ແມ່ນບໍ່? ຄືໜຶ່ງ ມັນແຕກຂຶ້ນມາອີກຢູ່ເອງຕັດນີ້. ບໍ່ ເຮົາອັນນັ້ນເລີຍ. ມັນເລີ່ມຫໍ່ຫົວຮຸບເຂົ້າແນວນີ້ພີ່ນ້ອງ ອາກາດໜາວນະ ມັນກໍຊູຫົວຫໍ່ເຂົ້າແນວນີ້. ນີ້ໆ ມັນຊິຫໍ່ຫົວ ກັບໂຕລຸ່ມນະກໍຫໍ່. ເບິ່ງເອົາໂຕມັນໃກ້. ໂຕນີ້ ໂຕນີ້ ອັນນີ້ຈັກຊິໄດ້ຫຼືບໍ່? ອັນນີ້ນະຂອງ ໂຕນີ້ ເຈັດສີນີ້ ຍັນບໍ່ອອກດອກຄືລາວເວົ້າຢູ່ເດ້. ອັນນີ້ນະ ອັນອີ່ຫຍັງເກາະ? ຜັກກາດຊອມມ່ວງ ຜັກຊອມສີມ່ວງເພິ່ນນະ. ແຕ່ວ່າອັນ ຈັກມັນຊິເປັນດອກໃຫ້ຫຼືບໍ່. ເກັບຜັກກະມ່ວນເນາະ. ກຳລັງຄ່ຳພີ່ນ້ອງ ອຳມາລາກັບເຈບພະລາເຮັດນຳເຂົ້າປຸ້ນຖ້າຂ້ອຍ. ແຕ່ເອງນະ ພັດ ບ້ານມັນນັ້ນ ແຕ່ເອງນະມັກຕອນເຊົ້າ ພໍເກັບຕອນເຊົ້ານະ ຜັກມັນຈະກອບ. ມັນຊື່ນເນາະ. ມັນຊື່ນເດ້. ອັນນີ້ເຮົາເກັບຍາມມື້ແລງນະ ຜັກມັນກະຊິອັນນັ້ນຈັກໜ້ອຍ. ພຸ້ນສະຫຼັດແກ້ວພຸ້ນ. ໂອ້ຍ ຍັນມາສະຫຼັດແກ້ວບໍ່ເຮີ້ຍ? ຈ້າ. ເອ ກໍລືມຖາມໂຕວ່າ ໂອ້ຍ ເຮົາ ເອີ ໃສ່ເຈຊີຍຳ. ເຮົາ ໃຫ້ເຈຊີກໍໄດ້. ເຮົາຊິເອົາລົງໄປຍຳໜ້າເຮືອນສາວວັນ ໜ້າສາວວັນເໝືອນກັນບໍ່? ເອີ ກໍໄປຍຳຢູ່ໜ້າສາວວັນ ແຕ່ຄືຄວາມໝາຍອັນນີ້ສາວລອຍກໍຊິຍຳຢູ່ເຮືອນ. ຕັດໂຕມັນເປັນຫົວນັ້ນ ໂຕເປັນຫົວ ເປັນຫົວນີ້. ມັນຄືຂຽວຄັກແທ້ເນາະ. ສີມັນ ຂຽວ. ໂຕນີ້ນະ ມັນຂຽວຄັກອີ່ຫຼີໃດ໋. ອັນນີ້ກໍເອົາບໍ່? ບໍ່ ເອົາແຕ່ໂຕໃບມັນກິນໄດ້. ເອີ ເອົາໂຕໃບກິນໄດ້ ແກ່ຫຼາຍກໍບໍ່ເອົາເຮີ້ຍ. ເອີ ເອົາປະມານນັ້ນ ເອົາອອກອີກນະ. ເອີ ນັ້ນແຫຼະ. ເອີ ມີການດົມອີກເລີຍ. ບໍ່ມີກິນ. ນີ້ໄດ້ບໍ່? ໄດ້ ຕັດເລີຍ. ນີ້ ອັນນີ້ກໍ ອັນນີ້ຂາຍເທົ່າໃດຊະ? ທີແລກນະວ່າຊິຂາຍໂລອັນ 50 ແລ້ວຄິດໄປຄິດມາແຫຼະ ເອົາສ່ຳກັນຊະ ຄືຄວາມໝາຍວ່າໂຕນີ້ 40 ໂຕນັ້ນ 50 ບາງຄົນພັດຢາກໄດ້ແບບຄະກັນຫັ້ນເດ້ເຮີ້ຍ. ກໍເລີຍວ່າ ອ້າວ 40 ນຳກັນເລີຍຊະ. ໃຊ່ເຮີ້ຍ. ໂຕກໍຍຸບໆເບິ່ງວ່າໂຕໃດມັນຫົວຊິແຂງໆກໍເອົາໂລດ. ເອົາຕັດຜູ້ຢູ່ໃກ້ນະ ຕັດມາ. ເພາະວ່າຜັກອັນນີ້ນະ ມັນຫໍ່ຫົວນະ ມັນແຊບເດ້ເຮີ້ຍ. ຄັນມັນຫໍ່ຄັກນະ ຄືກັນກັບກະຫຼ່ຳ. ຄືກັນກັບກະຫຼ່ຳເລີຍນະໂຕນີ້ນະ ຫາກແຕ່ວ່າ ສ່ຳນີ້ເອງກໍຂາຍແລ້ວ ເພາະວ່າຊ່ວງນີ້ມັນເປັນຊ່ວງໜ້າງານເດ້. ໂຕນີ້ກໍຊິບໍ່ງາມແດ່ຈັກໜ້ອຍພີ່ນ້ອງ ເພາະວ່າຜັກຂົມຫຼາຍ ກໍເລີຍຖ່າຍຄລິບກໍຊິເຫັນແຕ່ຜັກຂົມນິດໜຶ່ງ. ໄປອ້ອມເນາະ. ຄ່ຳອີກຊິເກັບເອົາຢູ່. ສຳລັບຜູ້ມັກ. ສຳລັບຜູ້ມັກນະແຊບ ຜັກຂົມມັນ ນີ້ ມັກໄດ້ອ້ອມຜັກຂົມ. ຂົມບາງ ຂົມອີ່ຫຍັງກໍເຂົາຮ້ອງ. ຈັກເຂົາເອີ້ນຜັກຂົມຫັດບໍ? ອິດຕາລີນີ້ກໍຍັງຫໍ່ຫົວບໍ່ຄັກ. ອັນນີ້ນະ ໄດ້ບັດນາດູສັ່ງ 15 ໂລບໍ? ກະນານໜຶ່ງເລີຍ. ເຮົາຄະເອົາເລີຍເນາະ. ເຂົາເຮັດຫຍັງເຮີ້ຍ ເປັນງານ ເຂົາເຈົ້າຜູກແຂນ ເຂົາເຈົ້າຊິຜູກແຂນ ເຂົາເຈົ້າໄປເສັງອັນນັ້ນເດ້ເຮີ້ຍ ເສັງນັກຮຽນເກັ່ງ ແລະຕິດອັນທີມເມືອງທີມຫຍັງເຂົາຫັ້ນເດ້. ເຂົາໄດ້ຕົວເລກ. ເອີ ແລ້ວເຂົາຊິຜູກແຂນນ້ອຍ ເຂົາກໍເລີຍສັ່ງ. ເຂົາໄດ້ຕົວເລກຮຽນຟຣີ. ພໍແລ້ວ. ຮຽນຟຣີກໍແມ່ນ ແລ້ວກໍ ເດັດນີ້ ເອົາໂຕຍອງໆນະໃຫ້ລາວແດ່ນຳ ປຸ ແຖມໃຫ້ລາວແດ່ໂຕຍອງໆນະ ເພາະວ່າໄປຍຳນະ ໂຕນັ້ນໄດ້ແຊບໄດ໋ ແບບວ່າມັນປົນກັນເດ້ເຮີ້ຍ ແບບຜັກມີສາມຢ່າງສີ່ຢ່າງອະເດ້. ຄັນແມ່ນມີເມັດນະ ໂຕນີ້ຄັກ ແຕ່ວ່າເມັດເອງນະ ມັນເບິດໂຕນີ້ນະ. ບໍ່ໄດ້ສັ່ງນຳພີ່ຈຸ່ມມາໃໝ່. ເຮົາບໍ່ໄດ້ອັນນັ້ນ. ຊື້ມາແຕ່ໄທບໍ? ແມ່ນ ຊື້ມາແຕ່ໄທ. ເຮົາບໍ່ໄດ້ສັ່ງ ເອີ ອັນບໍ່ ເອີ ຊິຊື້ມາຍັງເນັດມາໃຫ້ເຮົາ. ເຈົ້າກໍບອກລາວເຮີ້ຍ. ວ່າຊິໄປໃສກ່ອນ. ແຖມສາມຫົວນະຄະ ແລ້ວກໍໄປ ຈ້າ ນີ້ຄືແຖມເອົາໄປຍຳ. ໂອ້ ມີສີນີ້ດ້ວຍເຫລອ? ສີນີ້ນະ ມັນອອກຂົມນິດໜ້ອຍ ແລ້ວເອງບໍ່ຂາຍ ເອງ ມັນເບິດແລ້ວ ຢ່າວ່າບໍ່ຂາຍ ເກັບ. ແຕ່ວ່າມັນອັນນັ້ນບໍ່ ມັນແມງບໍ່ເທີ? ມັນບໍ່ແດງຊ້ຳ ມັນຢາກແມງຢາກເຂົ້າກິນ. ໂອ້ຍ ອັນນີ້ຄືເຣດ ເຣດນີ້ຄືຫຍັງວະ? ເຣດຄືມ່ວງບໍ? ກຣີນນີ້ຄື ໜ້າຈະເປັນເຣດ ເຣດໂອກ. ເຣດນະຂຽວແມ່ນບໍ່? ເອົ້າ ເທີຜູ້ຮຽນສູງ. ເຣດໂອກ ຫຼື ກຣີນໂອກ. ເວົ້າຍາກໆ. ບໍ່ຈັກຊື່ເລີຍ ເພາະສະຫຼັດນີ້. ອັນນີ້ສະຫຼັດອິດຕາລີ ຊື່ກໍໄດ້ ແລ້ວກໍສະຫຼັດແກ້ວ. ໄປ ໄດ້ບໍ່ ນະຄັບ ຫົວລະໂລ? ໂລໜຶ່ງ. ເຮົາຊິຕິດລວມກັນເລີຍບໍ່? ກໍໄດ້. ຖົງກໍຄືບາງແທ້ຕອນນີ້. ເອີ ໃສ່ຖົງກ່ອນກໍໄດ້. ສາວລອຍເພິ່ນອຸດໜູນໄປ ພໍດີຫົວລະໂລ ຫົວລະໂລນະເຮີ້ຍ. ປັນກັນ ລູກຄ້າເພິ່ນກໍຊິເອົາພີ່ນ້ອງ. ເຂົາເຈົ້າແຊັດມາຢູ່ວ່າໃຫ້ເຮົາແດ່ຫົກຄູ່ວ່າ ແລ້ວກໍເລີຍວ່າ ຟັງເບິ່ງກ່ອນເດີ ອັນນີ້ກໍໃຈຊິຂາດຢູ່ພີ່ນ້ອງເອີຍ. ແຕ່ວ່າປີໜ້າໄດ້ເດີນຢູ່ຈັກໜ້ອຍພີ່ນ້ອງ ຊິລົງຢູ່ເດ້ນີ້. ມັນນ້ຳແຫ້ງ ກັບນ້ຳຢູ່ເຮືອນເຮົານີ້ ຢູ່ເຮືອນເຮົາຢູ່ພຸ້ນ ເຮົາກໍຊິໄປປູກໄວ້. ທາງໃດບໍ່ມີພູເຜົາ ບໍ່ມີພູເຜົາກໍຕ້ອງເຮັດຮົ້ວດີ ໆ. ເຂົາບໍ່ລັກເນາະ. ເຮີ້ຍ ຄືຄວາມໝາຍນະ ຮົ້ວນະ ມັນກໍຕ້ອງໄດ້ອ້ອມຫັ້ນເດ ຄັນເຮົາປູກນະ ໃກ້ສະຫັ້ນນະ ແລ້ວກໍຊິຫາເງິນໄປອ້ອມ. ບໍ່ຢູ່ເດ້ຕານາງນີ້. 6 ໂລ 9. ເຈົ້າກໍຄູນເບິ່ງ. ອັນນີ້ ນະ ໂທມາ ເບິ່ງດູເຮີ້ຍ ໃຜໂທມາ ເຈ້ມູນບໍ່ຈັກ. 6 7 9 ຄູນ ເທົ່າໃດ? 175 ມັນແມ່ນ 6 ໂລ ໂລລະ 25 ບາດ. 172 170. 170 ຮັບເລີຍ. ບໍ່ຂາດ. ເອີ ຮັລໂຫຼ. ຊິດໝູອີກກໍລືມຊື້. ເຮົາຢູ່ເຮືອນນີ້ແລ້ວ ກຳລັງຊິຕັດ ກຳລັງຊິຕັດໃຫ້. ໂດຍ ໂດຍ. ເອົາແຕ່ສະຫຼັດບໍ່? ເອົາແຕ່ສະຫຼັດແມ່ນບໍ່? ສະຫຼັດ ສະຫຼັດ ສະຫຼັດນີ້ຢ່າງລະ 20 ແລ້ວກະກະຫຼ່ຳສອງຫົວເນາະ. ສະຫຼັດຜັກກາດຊອງເນາະ. ອົດເອົາ. ໂດຍ ໂດຍ ໂດຍ. ອົດເອົາ. ຊິໄປສົ່ງໃຫ້. ພວກເທີຊິຫິວໆຈັກໜ້ອຍ ອີກປະມານສັກສອງສາມອາທິດ. ເພາະວ່າເຮົາປຸງໃໝ່ເດ້ພຸ້ນພີ່ນ້ອງ ສອງ ສີ່ ຫ້າ ຫົກນານ. ມັນເປັນໃບດ່າງນີ້ແລ້ວມັນກໍໃຫຍ່ເວີຍ. ອັນນີ້ ແນວມັນບໍ່? ອັນໃດ? ຜັກອັນ ພີ່ນ້ອງເອີຍ ອັນນີ້ນັ້ນຄືຄວາມໝາຍນະ ເອົາເມືອລະບິດອວດລະງາມເລີຍນີ້. ມັນຊ້ຳງ່າຍເນາະ. ງາມໆ. ຈັ່ງວ່າອັນໃຜວ່າ ຄຳບໍ່ ລູກອັນນັ້ນເດ້ ລູກໃຜວ່າ ແມ່ນອັນນາງຫົວຄຳນີ້ນະ ເພິ່ນວ່າໃຫ້ເຮົານະຊິເອົາແຕ່ໂຕນີ້ເດີ ເພິ່ນຢາກ ເພິ່ນບໍ່ເຄີຍເຫັນ ຄືຄວາມໝາຍວ່າຢູ່ກຸງເທບນະເຫັນຢູ່ ເພິ່ນວ່າ ແຕ່ຄືບ້ານເຮົານັ້ນບໍ່ມີ. ແລ້ວເພິ່ນວ່າເຮົາຊິເອົາອັນນີ້ໂລດຢ່າງດຽວ ເພິ່ນວ່າ ອັນນີ້ໂລເຄິ່ງ. ໂລ 40 ຕະບອຍ. ໂລ 40 ບາດ ແຕ່ຕົວນີ້ກໍລວມໃສ່ກັນເລີຍພີ່ນ້ອງ. ເພິ່ນຂາຍໃສ່ກັນເລີຍ. ຕັດລວມໃສ່ກັນໂລດບໍ່? ອັນໃດ? ລໍຜັກສອງຢ່າງ ສະໄລດີຢູ່ຜັກ ລວມໄປແລ້ວ ອິດຕາລີ ຊື້ຜັກບ່າວເອື້ອ ອັນນີ້ 20 ບາດ. ດຽວຊິເມືອແລ້ວ ຄ່ຳແລ້ວເນາະພີ່ນ້ອງ ໄດ້ຖ້າຈ່າຍເງິນ. ຄລິບນີ້ຊິຂໍເກັບພາບບັນຍາກາດໄວ້ສ່ຳນີ້ເດີ ມື້ອື່ນໄປກິນເຂົ້າປຸ້ນເດີ. ຈ້າ ຈ້າ. ໄປແລ້ວເນາະ ສະບາຍດີພີ່ນ້ອງ ມືດແລ້ວ. ໃຈຈະຂາດດອນ.